ຫຼາຍຄົນກໍວ່າມັກຢູ່ ສຽງດັງດີ. ຄົນລະສູດເດ້ ຄົນລະສູດ. ລອງງານອອກຫຼາຍໆກ່ອນ ລໍໃຫ້ມີລູກຄ້າຫຼາຍໆກ່ອນ ຈັ່ງຄ່ອຍວ່າກັນນະ. ໃນຄວາມຄິດແທ້ໆ ສາວຫຼ້າຢາກໄດ້ຢູ່ໃນ 2000 ເນາະ ແຕ່ທາງເຈົ້າພາບເພິ່ນກໍບອກວ່າບໍ່ໄຫວຫັ້ນນະພີ່ນ້ອງ ກໍແບບວ່າກິນໜ້ອຍໆ ແຕ່ກິນນານໆເອົາດີກວ່າເນາະ. ໄປກິນເລື້ອຍໆ. ມາພີ່ນ້ອງ ດຽວຊິຖາມພໍ່ປາຕີ້ເນາະ ເປັນຫຍັງຄືເອົາຕູ້ຄົນລະສູດ? ຮະ? ແລກໆມັກແຜ່ນດິນໄຫວ ຊື້ແຜ່ນດິນໄຫວມາກ່ອນສອງຕູ້ ແລ້ວກໍຊື້ຄົນລະເທື່ອ ເອົາແຜ່ນດິນໄຫວມາສອງຕູ້ ແລ້ວກໍພໍຊິມາເພີ່ມອີກສອງຕູ້ ເລີຍສັ່ງເຂົາ ຖາມເຂົາແລ້ວວ່າມັນບໍ່ມີແຜ່ນດິນໄຫວແລ້ວ ເຂົາຢຸດຜະລິດກ່ອນ ກ່ອນຮອດປີໃໝ່ເນາະ ເຂົາເລີຍວ່າມີແຕ່ສູດເທີໂບກັບພວກທີວີ ເລີຍໄດ້ເທີໂບມາບັດນີ້ ກໍເລີຍເປັນສອງສູດ. ທີ່ມາຂອງເຂົາກໍສອງສູດ. ຄວາມຕັ້ງໃຈຂອງພໍ່ປາຕີ້ຫາ ທີແລກຫາມັກແຜ່ນດິນໄຫວ ໄຫວທັງສີ່ໜ່ວຍ ແຕ່ວ່າບໍ່ໄດ້ ເລີຍຈຳເປັນເນາະ. ຄ້າຍໆວ່າສັ່ງມາຄົນລະເທື່ອພີ່ນ້ອງ. ທີແລກຫາສັ່ງແຜ່ນດິນໄຫວເນາະ ເພາະຕັ້ງໃຈວ່າຊິເອົາແຜ່ນດິນໄຫວເນາະ ແລ້ວກະພໍຜ່ານໄປປະມານຈັກເດືອນ ປະມານຈັກເດືອນ ປະມານ 4-5 ເດືອນພີ່ນ້ອງ. ເອົາ ສັ່ງມາຮອບແລກ ເດືອນ 8 ເດືອນ 8 ແລ້ວມາຊ່ວງເດືອນ 12 ເອົາມາສັ່ງອີກຮອບ ບໍ່ມີ ມັນເບິດກ່ອນ. ແມ່ນພີ່ນ້ອງ ທີແລກກະຄິດວ່າ ທີແລກເຮົາຄິດວ່າເຮົາຊິບໍ່ໄດ້ເຮັດໃຫຍ່ເນາະ ທີແລກ ວ່າຊິເອົາແຕ່ສອງໜ່ວຍ. ແມ່ນ ທີແລກວ່າຊິເອົາແຄ່ສອງໜ່ວຍ ແລ້ວມາເປີດຟັງໃນເຮືອນຫັ້ນນະພີ່ນ້ອງ. ບາດທີນີ້ພໍໄປພໍມາແບບວ່າ ພໍໃກ້ຮອດເວລາກັບຫັ້ນນະ ເລີ່ມແບບວ່າພໍມີເງິນຫັ້ນນະ ກໍເລີຍຄິດວ່າ ເອີ ເອົາໃຫ້ມັນໄດ້ 4 ຄູນ 4 ໄປເລີຍຫັ້ນນະ ຢ່າງໜ້ອຍກໍເອົາມາເປີດຟັງໃນເຮືອນ ແລ້ວກໍຖ້າຫາກວ່າມີງານກໍພໍໄດ້ຮັບພີ່ນ້ອງເນາະ. ອັນນີ້ກໍຄືທີ່ມາຄຳວ່າຄົນລະສູດເນາະພີ່ນ້ອງ ໄດ້ແຜ່ນດິນໄຫວກັບເທີໂບມາປະສົມກັນ ແຕ່ກໍສຽງກໍໂອເຄເດ້ພີ່ນ້ອງ ລູກຄ້າກໍແບບຕິດໃຈເດ້ ເຂົາເຈົ້າຟັງແລ້ວເຂົາເຈົ້າບອກວ່າມັນມ່ວນ ເບສມັນແໜ້ນດີ ເຂົາເຈົ້າວ່າ ກໍຄືທີ່ເຫັນນີ້ແຫຼະເນາະພີ່ນ້ອງເນາະ. ແຕ່ຄວາມຈິງມັນກໍເປັນຄົນລະສູດເນາະ. ພໍ່ປາຕີ້ບໍ່ໄດ້ຕັ້ງໃຈວ່າຊິເອົາຄົນລະສູດດອກພີ່ນ້ອງ ແຕ່ມັນມີຄວາມຈຳເປັນ ກໍຄືເວລາຊິກັບບ້ານແລ້ວຫະ ສູດດຽວກັນນະ ເຂົາເຈົ້າຍັງບໍ່ທັນຜະລິດ ບໍ່ແມ່ນວ່າເຊົາຜະລິດເນາະ. ເຂົາ ໂຕທີ່ເຂົາເຮັດໄວ້ມັນໝົດກ່ອນ. ໂຕທີ່ເຂົາເຈົ້າເຮັດໄວ້ຫັ້ນມັນເບິດ ແລ້ວເຂົາຍັງບໍ່ທັນໄດ້ແບບຜະລິດອອກມາໃໝ່ຫັ້ນນະ ແຕ່ມັນມີແຄ່ເທີໂບທີ່ມີສົ່ງນະຕອນນັ້ນນະພີ່ນ້ອງ ກໍເລີຍຕັດສິນໃຈວ່າໂອເຄ ກໍຊັ້ນກໍເອົາເທີໂບເລີຍເນາະ ແລ້ວກໍພໍດີເອົາມາອາແດັບໃສ່ກັນເນາະພີ່ນ້ອງເນາະ. ກໍຄືດັ່ງທີ່ສາວຫຼ້າເອົາລົງໄປຫັ້ນແຫຼະ ສຽງກໍທາງພີ່ນ້ອງ FC ກໍບອກວ່າໂອເຄຢູ່ເດ້ ມ່ວນຢູ່ເນາະພີ່ນ້ອງ. ມື້ນີ້ກໍມາຮັບອີກງານໜຶ່ງເນາະພີ່ນ້ອງເນາະ ນີ້ຢູ່ດ້ານຫຼັງເຮົາເລີຍເນາະ. ຕອນນີ້ກໍເຂົາເຈົ້າກໍກຳລັງສູດຂວັນຢູ່ເນາະພີ່ນ້ອງ ມາງານແຕ່ງເນາະ. ດຽວສາວຫຼ້າຊິເປີດໃຫ້ພີ່ນ້ອງເບິ່ງວ່າເບສມັນຂະໜາດໃດ ສຽງມັນດີບໍ່ເນາະພີ່ນ້ອງ. ຄຳວ່າຂອງໄທນີ້ ເຂົາເຈົ້າແບບວ່ານິຍົມເນາະ ໃຊ້ຄຳວ່າເອົາມາແຕ່ໄທ ແລ້ວເຂົາເຈົ້າແບບວ່າໃຊ້ຄຳວ່າຂອງໄທນີ້ມັນຊິແຮງເນາະ ສຽງມັນຊິນິ້ມເນາະພີ່ນ້ອງ ແມ່ນບໍ່ພໍ່ປາຕີ້? ແມ່ນ ສຽງຈັ່ງຊີ້ເລີຍ ສຽງຈັ່ງຊີ້ເລີຍ. ໄດ້ຮັບງານພໍໄດ້ເງິນຊື້ນົມເນາະ ໄດ້ເລັກໆນ້ອຍ ໆ. ແມ່ນພີ່ນ້ອງ ເພາະວ່າງານຢູ່ລາວມັນກໍວ່າແພງບໍ່ ມັນກໍບໍ່ແພງ. ແມ່ນ ສຳລັບຢູ່ປະເທດລາວນີ້ແພງ. ແມ່ນ ແຕ່ວ່າ ເຈົ້າກໍເອົາລູກຈຸເຊເປ້ມາ ແລ້ວກໍໃຫ້ແມ່ເອົາ ຢູ່ປະເທດໄທມັນກໍບໍ່ແພງ. ແມ່ນ ທາງ ແຕ່ວ່າເຮົາຊິຮຽກຮ້ອງຫຼາຍໆ ຄ່າຈ້າງຄ່າຫຍັງ ມາເອງເນາະ ເຂົາກໍບໍ່ຈ້າງເຮົາແລ້ວ ເຂົາກໍບໍ່ໄຫວເນາະ ເຂົາກໍບໍ່ໄຫວ. ຄືນີ້ແຫຼະ ພວກສາວຫຼ້າຮັບງານລະ 1,500 ສະເພາະເຄື່ອງສຽງເດີພີ່ນ້ອງ. ສ່ວນຄີບອດ ສ່ວນນັກຮ້ອງນີ້ ເຂົາເຈົ້າຊິຈ້າງຕ່າງຫາກເນາະພີ່ນ້ອງເນາະ ບໍ່ໄດ້ແບບລວມກັນເລີຍເດ້. ກໍຄືແບບວ່າ 1,500 ບາດນີ້ ສະເພາະເຄື່ອງສຽງເນາະ. ໃນຄວາມຄິດແທ້ໆ ສາວຫຼ້າຢາກໄດ້ຢູ່ໃນ 2000 ເນາະ ແຕ່ທາງເຈົ້າພາບເພິ່ນກໍບອກວ່າບໍ່ໄຫວຫັ້ນນະພີ່ນ້ອງ ກໍແບບວ່າກິນໜ້ອຍໆ ແຕ່ກິນນານໆເອົາດີກວ່າເນາະ. ໄປກິນເລື້ອຍ ໆ ນັ້ນແຫຼະ ຢ່າງໜ້ອຍຫາຄົນລັກຢາ. ເອີ ຫາຄົນລັກ ງຫຍ້າເຮົາພີ່ນ້ອງ ແຕ່ວ່າງານທີ່ແບບໃຫຍ່ໆ ຫາ ເຂົາເຈົ້າກໍອາດຊິຈ້າງແພງ ແຕ່ອີ່ຫຍັງຄວາມພ້ອມເຮົາຫາບໍ່ໄດ້ມີຂະໜາດນັ້ນຫັ້ນນະ ແສງສີສຽງເຮົາກໍບໍ່ໄດ້ມີເນາະ ຄືຢ່າງວົງບຸນຈັນເອັນຄອດ ວົງບຸນຈັນເອັນຄອດເນຍ ມີແຄ່ເຄື່ອງສຽງເປົ່າໆ ເນາະພີ່ນ້ອງ ບໍ່ໄດ້ມີພວກ ແມ່ນ ກໍເລີຍວ່າເອົາເທົ່າທີ່ໄຫວເນາະພີ່ນ້ອງເນາະ ກໍແບບອາໄສແບບວ່າຊ່ອຍເຫຼືອກັນຫັ້ນນະພີ່ນ້ອງ ອາໄສກິນໜ້ອຍໆ ແຕ່ກິນນານໆ ເນາະພີ່ນ້ອງເນາະ. ຕອນນີ້ທາງເຈົ້າບ່າວເຈົ້າສາວກໍສູດຂວັນແລ້ວລະເນາະພີ່ນ້ອງ ດຽວຊິໃຫ້ພໍ່ແພັດຕີ້ເປີດເຄື່ອງສຽງໃຫ້ຟັງເນາະ ກະຖ້າເບິ່ງ ມືຄີບອດເຂົາເຈົ້າກໍຍັງບໍ່ທັນມາເນາະ ມືຄີບອດກໍຍັງບໍ່ທັນມາ ແລ້ວກໍນັກຮ້ອງກໍຍັງບໍ່ທັນມາເນາະ ຕອນນີ້ກໍຊິ 10 ໂມງ 10 ໂມງກວ່າ ແມ່ນ ຕອນນີ້ກໍຊິເປີດເພງໄປກ່ອນເນາະພີ່ນ້ອງ ເຮົາກໍມາກັບທີມງານເຮົາ ໂອ້ຍ ທີມງານເຮົາກໍໄດ້ ນັກຮ້ອງແດ່ນີ້ ນັກຮ້ອງປະຈຳວົງ ບຸນຫຍັງ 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 ບຸນຈັນເອັນຄອດ ບຸນຈັນເອັນຄອດພີ່ນ້ອງ ເອົາຊື່ນີ້ແຫຼະ ໄປຢູ່ແລ້ວນັກຮ້ອງ ຈົນເຂົາບໍ່ຢາກຈ້າງແລ້ວ ຈົນເຂົາບໍ່ຢາກຈ້າງ ຍົກຕູ້ຈົນເອັນຄອດລະພີ່ນ້ອງ. ໄປ ດຽວຖ້າເບິ່ງອັນນີ້ກັນເນາະ ຖ້າຟັງສຽງຕູ້ກັນເນາະພີ່ນ້ອງ ໄປ ໄປເບິ່ງນຳສະຫຼາກັນເດີ. ດີໃຈແລ້ວເນາະ ນານໆໄດ້ອອກທີໜຶ່ງ ຍັງບໍ່ທັນຮູ້ຈັກທົ່ວເຖິງແຕ່ລະໝູ່ບ້ານເນາະ. ມັນກໍແລ້ວແຕ່ລູກຄ້າເນາະ ລູກຄ້າບອກວ່າມັກກໍຄືມັກຫັ້ນແຫຼະ. ຫຼາຍຄົນກໍວ່າມັກຢູ່ ສຽງດັງດີ. ຄົນລະສູດ. ລອງງານອອກຫຼາຍໆກ່ອນ ລໍໃຫ້ມີລູກຄ້າຫຼາຍໆກ່ອນ ຈັ່ງຄ່ອຍວ່າກັນນະ. ຮະ? ເອັນຄອດ ເອັນຄອດ. ເອັນຄອດ ເອັນຄອດ. ລອງສຽງ ລອງສຽງເນາະ. ເລີ່ມແລ້ວນີ້ ເອົານາງຈີນເນາະ ນາງຈີນນີ້ແຫຼະ. ສຽງເສບເດີ ຊິເອົາລົງຊ່ອງ. ຮະ? ສຽງເສບກໍເດີ ຊິເອົາລົງຊ່ອງ.